ܫܠܡܐ ܠܘܟܘܢ ܝܘܠܦܢ ܚܒܝܒ̈ܐ. ܒܚܕܝܐ ܝܘܢ ܚܕܐ ܓܗܐ ܐܚܪܬܐ ܬܦܩ ܠܝ ܒܝܘܟܘܢ ܓܘ ܕܪܫܐ ܕܡܢܝܘܬܐ ܣܕܪܐ ܫܬܝܬܝܐ. ܐܝܬܠܢ ܡܠܘܐܐ ܚܕܬܐ، ܦܐܬܐ ܕ171، ܝܠܗ ܡܬܠܬܐ. ܐܕܝܘܡ ܒܫܩܠܚ ܡܬܠܬܐ ܘܐܕܫ̈ܐ ܕܡܬܠܬܐ. ܐܝܬܠܢ ܚܫܚܬܐ ܚܕܬܐ ܓܘ ܕܐܘܐ ܡܠܘܐܐ، ܡܬܠܬܐ ܚܪܝܦܐ، ܡܬܠܬܐ ܫܗܝܐ، ܘܡܬܠܬܐ ܙܩܝܦܐ. ܐܝܬܠܢ ܡܬܠܬܐ ܫܘܝܐ ܕܐܠܥܐ، ܡܬܠܬܐ ܚܠܝܦܐ ܕܐܠܥܐ، ܘܡܬܠܬܐ ܫܘܝܐ ܕܫܩܐ. ܝܥܢܝ ܒܫܩܠܚ ܐܫܬܐ ܐܕܫ̈ܐ، ܐܫܬܐ ܐܕܫ̈ܐ ܕܡܬܠܬܐ. ܬܠܬܐ ܡܢܝܗܝ ܝܢܐ ܠܦܘܬ ܙܘܝܬܐ. ܝܥܢܝ ܡܬܠܬܐ ܠܦܘܬ ܙܘܝܬܐ، ܘܬܠܬܐ ܐܚܪ̈ܢܐ ܝܢܐ ܡܬܠܬܐ ܠܦܘܬ ܐܠܥܐ. ܐܙܚ ܩܕܡܝܐ، ܡܬܠܬܐ ܚܪܝܦܐ. ܐܙܚ ܩܡܘܕܝ ܐܡܪܝ ܠܗ ܡܬܠܬܐ ܚܪܝܦܐ؟ ܡܬܠܬܐ ܚܪܝܦܐ، ܣܒܒ ܐܝܬܠܗ ܬܠܬܐ ܙܘܝܬ̈ܐ، ܐܢܝ ܙܘܝܬ̈ܐ ܓܘܝܐ ܕܡܬܠܬܐ ܝܢܐ ܚܪܝܦ̈ܐ. ܬܠܬܢܝ ܙܘܝܬ̈ܐ ܕܝܗ ܝܢܐ ܙܘܝܬ̈ܐ ܚܪܝܦ̈ܐ. ܐܡܪܚ ܠܗ ܡܬܠܬܐ ܚܪܝܦܐ. ܐܝܬܠܢ ܡܬܠܬܐ ܬܪܝ. ܡܬܠܬܐ ܬܪܝ، ܐܝܬܠܢ ܡܬܠܬܐ ܫܗܝܐ. ܡܬܠܬܐ ܫܗܝܐ. ܐܡܪܚ ܠܗ ܡܬܠܬܐ ܫܗܝܐ، ܣܒܒ ܡܢ ܕܐܢ ܬܠܬܐ ܙܘܝܬ̈ܐ ܕܐܝܬܠܗ ܡܬܠܬܐ، ܚܕ ܡܢ ܙܘܝܬ̈ܐ ܕܝܗ ܝܠܗ ܙܘܝܬܐ ܫܗܝܬܐ. ܝܠܗ ܙܘܝܬܐ ܫܗܝܬܐ ܝܠܗ ܐܝܐ. ܡܢ ܗܕܟ ܡܦܠܚܚ ܫܡܐ ܕܡܬܠܬܐ ܫܗܝܐ. ܣܒܒ ܐܝܬܠܗ ܚܕܐ ܙܘܝܬܐ ܫܗܝܬܐ. ܐܡܝܪܢ ܙܘܝܬܐ ܫܗܝܬܐ ܝܠܗ ܙܘܝܬܐ ܡܫܘܚܬܐ ܕܝܗ ܪܒ ܡܢ 90 ܕܪܓܐ ܘܙܥܘܪ ܡܢ 180. ܐܝܬܠܢ ܡܬܠܬܐ ܐܚܪܢܐ. ܡܬܠܬܐ ܬܠܬܐ، ܐܝܬܠܢ ܡܬܠܬܐ ܙܩܝܦܐ. ܩܡܘܕܝ ܐܡܪܚ ܠܗ ܡܬܠܬܐ ܙܩܝܦܐ؟ ܣܒܒ ܐܝܬܠܗ ܚܕܐ ܙܘܝܬܐ ܙܩܝܦܬܐ ܓܘܗ ܕܝܗ. ܐܝܬܠܗ ܙܘܝܬܐ ܙܩܝܦܬܐ ܓܘܗ ܕܝܗ، ܘܙܘܝܬܐ ܙܩܝܦܬܐ ܝܠܗ 90 ܕܪܓܐ. ܠܐ ܐܬܝܐ ܡܫܚܠܘܦܐ، ܝܠܗ 90 ܕܪܓܐ ܙܘܝܬܐ ܙܩܝܦܬܐ. ܕܝܗ ܫܩܠ ܠܢ ܬܠܬܐ ܡܬܠܬ̈ܐ ܠܦܘܬ ܙܘܝܬ̈ܐ. ܩܕܡܝܐ، ܡܬܠܬܐ ܚܪܝܦܐ، ܐܡܪܚ ܠܗ ܚܪܝܦܐ ܣܒܒ ܐܝܬܠܗ ܬܠܬܐ ܙܘܝܬ̈ܐ ܚܪܝܦ̈ܐ. ܐܬܚ ܠܬܪܝ ܝܗܘܐ ܡܬܠܬܐ ܫܗܝܐ، ܣܒܒ ܐܝܬ ܙܘܝܬܐ ܫܗܝܬܐ ܓܘܗ ܕܝܗ، ܘܙܘܝܬܐ ܫܗܝܬܐ ܝܠܗ ܪܒ ܡܢ 90، ܙܥܘܪ ܡܢ 180. ܘܐܝܬܠܢ ܐܬܠܬܐ ܝܠܗ ܡܬܠܬܐ ܙܩܝܦܐ. ܝܐܡܪܝ ܠܗ ܡܬܠܬܐ ܙܩܝܦܐ ܣܒܒ ܓܘܗ ܕܝܗ ܐܝܬ ܚܕ ܡܢ ܕܐܢ ܬܠܬܐ ܙܘܝܬ̈ܐ ܝܠܗ ܙܘܝܬܐ ܙܩܝܦܬܐ، ܝܠܗ 90 ܕܪܓܐ. ܐܢܝ ܠܦܘܬ ܙܘܝܬ̈ܐ، ܐܝܬܠܢ ܡܬܠܬܐ ܠܦܘܬ ܐܠܥ̈ܐ. ܫܩܠܚ ܡܬܠܬܐ ܠܦܘܬ ܐܠܥ̈ܐ. ܐܝܬܠܢ ܐܗܐ ܡܬܠܬܐ. ܐܝܟ ܐܘܐ ܐܠܥܐ ܐܝܬܠܢ 4 ܡܬܪ̈ܐ، ܐܘܐ ܐܠܥܐ ܐܝܬܠܢ 4 ܡܬܪ̈ܐ، ܐܘܐ ܐܠܥܐ ܐܝܬܠܢ 4 ܡܬܪ̈ܐ. ܡܐܟ ܕܚܙܝܐ ܝܠܘܦܢ ܚܒܝܒ̈ܐ، ܡܬܠܬܐ ܝܗܘܐ ܬܠܬܐ ܙܘܝܬ̈ܐ، ܘܐܝܬܠܗ ܬܠܬܐ ܐܠܥ̈ܐ، ܐܝܬܠܗ ܬܠܬܐ ܐܠܥ̈ܐ. ܡܬܠܬܐ ܐܘ ܩܕܡܝܐ ܠܦܘܬ ܐܠܥ̈ܐ، ܐܝܬܠܢ ܡܬܠܬܐ ܫܘܝܐ ܕܐܠܥ̈ܐ. ܡܬܠܬܐ ܫܘܝܐ ܕܐܠܥ̈ܐ. ܝܥܢܝ ܬܠܬܢܝ ܐܠܥ̈ܐ ܕܝܗ ܝܢܐ ܫܘܝܐ، ܚܕ ܐܠܥܐ، ܬܪܝ، ܬܠܬܐ، ܬܠܬܢܝ ܝܢܐ ܫܘܝܐ، ܝܠܗ 4 ܡܬܪ̈ܐ. ܐܝܐ ܠܦܘܬ ܐܠܥ̈ܐ ܕܝܗ ܡܬܠܬܐ ܫܘܝܐ ܕܐܠܥ̈ܐ. ܐܝܬܠܢ ܡܬܠܬܐ ܐܚܪܢܐ، ܡܬܠܬܐ ܚܠܝܦܐ ܕܐܠܥ̈ܐ. ܡܬܠܬܐ ܚܠܝܦܐ ܕܐܠܥ̈ܐ. ܡܬܠܬܐ ܚܠܝܦܐ ܕܐܠܥ̈ܐ. ܐܝܬܠܢ 7 ܡܬܪ̈ܐ، 9 ܡܬܪ̈ܐ، 5 ܡܬܪ̈ܐ. ܡܬܠܬܐ ܚܠܝܦܐ ܕܐܠܥ̈ܐ. ܐܝܢܐ ܬܠܬܐ ܐܠܥ̈ܐ، ܟܠ ܐܠܥܐ ܝܠܗ ܚܕ ܡܫܘܚܬܐ، ܚܕ 7 ܡܬܪ̈ܐ، ܚܕ 9 ܡܬܪ̈ܐ، ܚܕ 5 ܡܬܪ̈ܐ. ܘܐܝܬܠܢ ܐܘ ܡܬܠܬܐ ܐܚܪܝܐ، ܡܬܠܬܐ ܫܘܝܐ ܕܫܩ̈ܐ. ܡܬܠܬܐ ܫܘܝܐ ܕܫܩ̈ܐ. ܡܬܠܬܐ ܫܘܝܐ ܕܫܩ̈ܐ، ܐܘܐ ܐܝܬܠܢ 10 ܡܬܪ̈ܐ، 10 ܡܬܪ̈ܐ، ܠܐܟܐ ܐܝܬܠܢ 5 ܡܬܪ̈ܐ. ܐܘܐ ܡܬܠܬܐ ܝܠܗ ܫܘܝܐ ܕܫܩ̈ܐ، ܬܪܝ ܫܩ̈ܐ ܕܝܗ، ܬܪܝ ܐܠܥ̈ܐ ܕܝܗ ܝܢܐ ܫܘܝܐ، ܕܐ ܡܫܘܚܬܐ ܝܢܐ، ܘܐܠܥܐ ܐܚܪܝܐ ܝܠܗ ܒܘܫ ܒܨܘܪܐ ܡܢ ܕܐܢ ܐܠܥ̈ܐ ܐܚܪ̈ܢܐ. ܡܬܠܬܐ ܫܘܝܐ ܫܩ̈ܐ. ܐܢܝ ܬܠܬܐ ܡܬܠܬ̈ܐ ܠܦܘܬ ܐܠܥ̈ܐ. ܬܠܬܐ ܡܬܠܬ̈ܐ ܠܦܘܬ ܐܠܥ̈ܐ، ܡܬܠܬܐ ܫܘܝܐ ܕܫܩ̈ܐ، ܡܬܠܬܐ ܚܠܝܦܐ ܕܐܠܥ̈ܐ، ܡܬܠܬܐ ܫܘܝܐ ܕܐܠܥ̈ܐ. ܚܕ ܡܥܝܪܢܘܬܐ ܝܠܘܦ̈ܐ ܚܒܝܒ̈ܐ ܒܥܝܢ ܝܕܥܝܬܘܢ ܪܒܐ ܨܦܝܝ. ܠܐ ܡܢܫܬ. ܡܬܠܬܐ ܐܝܬܠܗ ܬܠܬܐ ܙܘܝܬ̈ܐ، ܟܘܢܫܐ ܕܡܫܘܚܬܐ ܕܙܘܝܬ̈ܐ، ܟܘܢܫܐ ܕܡܫܘܚܬܐ ܕܙܘܝܬ̈ܐ، ܕܡܬܠܬܐ ܫܘܐ 180 ܕܪܓܐ. ܡܬܠܬܐ ܐܝܬܠܗ ܬܠܬܐ ܙܘܝܬ̈ܐ، ܚܕ، ܬܪܝ، ܬܠܬܐ. ܐܢ ܐܢܝ ܬܠܬܐ ܝܥܒܕܢ ܝܬܝܪ، ܦܠܛܝ ܠܝ 180 ܕܪܓܐ. 180 ܕܪܓܐ. طبعا ܐܘܐ ܡܢܕܝ ܝܠܗ ثابت، ܝܥܢܝ ܠܐ ܡܫܚܠܦ، ܟܘܢܫܐ ܕܦܫܘܚܬܐ ܕܙܘܝܬ̈ܐ ܕܡܬܠܬܐ ܝܠܗ 180 ܕܪܓܐ، ܠܐ ܡܫܚܠܦ. ܩܕ ܠܐ ܢܫܘܬܢ ܐܝܐ ܡܥܝܪܢܘܬܐ، ܘܕܝܗ ܐܝܬܠܢ ܕܘܪܫܐ، ܡܨܝܬܘܢ ܚܙܝܬܘܢ ܓܘ ܦܬܐ ܕ172. ܕܘܪܫܐ ܓܘ ܦܬܐ ܕ172. ܚܕܐ ܓܗܐ ܐܚܪܬܐ ܬܢܢ ܩܐܠܘܟܘܢ، ܠܐ ܡܢܫܬ، ܟܘܢܫܐ ܕܡܫܘܚܬܐ ܕܙܘܝܬ̈ܐ ܕܡܬܠܬܐ ܫܘܐ 180 ܕܪܓܐ. ܬܠܬܐ ܙܘܝܬ̈ܐ ܝܢܐ، ܝܥܒܕܚ ܠܗ ܟܘܢܫܐ، ܝܥܒܕܚ ܠܗ ܝܬܪ، ܦܠܛܝ ܠܢ 180 ܕܪܓܐ. ܝܐܙܚ ܠܕܘܪܫܐ. ܐܫܟܚ ܡܫܘܚܬܐ ܕܙܘܝܬܐ ܕܒܝܬ ܐܕܫܢ ܡܬܠܬܐ ܠܦܘܬ ܙܘܝܬ̈ܐ. ܩܪܚ ܠܗ ܫܘܐܠܐ ܚܕܐ ܓܗܐ ܐܚܪܬܐ، ܐܙ ܡܘܕܝ ܝܠܗ ܛܠܒܐ ܡܢܢ؟ ܐܫܟܚ ܡܫܘܚܬܐ ܙܘܝܬܐ ܕܒܝܬ ܐܕܫܢ ܡܬܠܬܐ ܠܦܘܬ ܙܘܝܬ̈ܐ. ܗܝܠܢ ܡܬܠܬܐ ܐܝܬܠܢ ܐܗܐ ܡܬܠܬܐ، ܒܝܬ، ܓܡܠ، ܕܠܬ. ܙܘܝܬܐ ܕܕܠܬ ܐܝܬܠܢ 85 ܕܪ̈ܓܐ، ܙܘܝܬܐ ܕܓܡܠ ܝܠܗ 46 ܕܪ̈ܓܐ. ܛܠܒܐ ܝܠܗ ܡܢܢ ܦܠܛܚ ܙܘܝܬܐ ܓܢܣܬܐ، ܝܢ ܙܘܝܬܐ ܬܠܝܩܬܐ ܝܠܗ ܙܘܝܬܐ ܕܒܝܬ، ܐܫܟܚ ܡܫܘܚܬܐ ܕܙܘܝܬܐ ܕܒܝܬ. ܡܐܟ ܕܐܡܝܪܝ ܩܐܠܘܟܘܢ ܝܠܘܦ̈ܢ ܚܒܝܒ̈ܐ، ܡܬܠܬܐ ܐܝܬܠܗ ܬܠܬܐ ܙܘܝܬ̈ܐ، ܘܟܘܢܫܐ ܕܙܘܝܬܐ ܕܡܬܠܬܐ ܝܠܗ 180 ܕܪ̈ܓܐ، ܝܠܗ 180 ܕܪ̈ܓܐ. ܡܫܪܚ ܒܫܪܝܬܐ ܕܫܘܐܠܢ، ܡܢܕܝ ܩܕܡܝܐ ܐܚܢܝ 180 ܝܢܐ ܐܬܠܬܢܝ، ܬܠܬܢܝ ܙܘܝܬ̈ܐ. 180، ܒܨܪ، ܦܬܚܚ ܩܫܬܐ، ܬܪܝ ܙܘܝܬ̈ܐ ܝܕܥܚ ܠܗܝ، ܬܪܝ ܙܘܝܬ̈ܐ ܡܢܗ ܝܕܥܚ ܠܗܝ، ܓܡܠ ܘܕܠܬ. 46 ܝܬܪ 85. ܐܢܐ ܬܠܬܢܝ ܒܥܒܕܚ ܠܗ ܝܬܪ، ܠܐܟܐ ܡܘ ܦܝܫܠܗ ܩܐܠܢ؟ ܒܨܪ ܘܝܬܪ. ܐܚܢܝ ܗܡܫܐ ܐܡܪܚ ܐܝܓܗ ܕܗܘܬ ܠܢ ܒܨܪ ܘܝܬܪ، ܝܥܒܕܚ ܐܝ ܥܡܠܝܬܐ ܕܝܬܝܐ ܩܕܡܝܐ ܡܢ ܐܝܕܐ ܕܝܡܝܢܐ. ܐܝܓܗ ܕܗܘܬ ܠܢ ܒܨܪ ܘܝܬܪ، ܝܥܒܕܚ ܐܝ ܥܡܠܝܬܐ ܕܝܬܝܐ ܡܢ ܐܝܕܐ ܕܝܡܝܢܐ. ܒܣ ܠܐ ܢܫܚ، ܐܝܬܠܢ ܣܕܝܪܘܬܐ ܕܥܡܠܝܬܐ، ܒܐܡܪܐ ܝܠܗ ܥܒܘܕ ܥܡܠܝܬܐ ܕܝܠܗ ܓܘ ܩܫܬܐ ܐܝ ܩܕܡܝܐ. ܟܠ ܥܡܠܝܬܐ ܕܗܘܝܐ ܓܘ ܩܫܬܐ ܐܝܐ ܒܥܒܕܚ ܩܕܡܝܐ. ܠܐܟܐ ܐܝܬܠܢ ܝܬܪ ܓܘ ܩܫܬܐ ܒܥܒܕܚ ܐܝ ܝܬܪ. ܐܫܬܐ ܝܬܪ ܚܡܫܐ، 11، ܚܕ ܒܐܝܕܐ، ܐܪܒܥܐ ܝܬܪ ܬܡܢܝܐ، 12، ܘܚܕ، 13. 180 ܒܨܪ 110. ܘ31. ܟܐ ܐܡܪܚ 001 ܠܐ ܗܘܝܐ. ܫܩܠܚ ܡܢ 8، ܦܝܫܐ 7، ܐܝܐ ܦܝܫܐ 10، 11، 9، 73، 4، ܘ11، 0. ܩܡ ܦܠܛܐ ܠܢ 49. ܝܥܢܝ ܡܫܘܚܬܐ ܕܙܘܝܬܐ ܕܒܝܬ ܫܘܐ 49 ܕܪ̈ܓܐ. ܒܝܬ ܫܘܐ 49 ܕܪ̈ܓܐ. ܐܘܐ ܫܘܐܠܐ ܕܬܠܬܐ ܦܪܩ ܠܢ ܡܢܗ ܕܝܗ. ܡܚܕܕܐ ܝܠܘܦܢ ܚܒܝܒ̈ܐ ܐܙܠܚ ܠܫܘܐܠܐ ܕܐܪܒܥܐ. ܡܢ ܡܢܝ ܐܦ ܐܚܢܘܬܘܢ ܓܘ ܟܬܒܐ، ܚܙܘ ܫܘܐܠܐ ܕܐܪܒܥܐ. ܫܘܐܠܐ ܕܐܪܒܥܐ، ܐܝܬܠܢ ܡܬܠܬܐ. ܓܡܠ ܝܠܗ 54، 59 ܦܚܠܬܐ ܕܪ̈ܓܐ. ܐܝܬܠܢ ܕܠܬ ܠܐ ܝܠܗ ܗܝܠܠܐ ܩܐܠܢ، ܝܠܗ ܬܠܝܩܬܐ، ܘܐܝܬܠܢ ܒܝܬ ܐܢ ܚܙܚ ܐܘܐ ܫܘܐܠܐ، ܐܝܬ ܚܕܟܡܐ ܫܘܚܠܦܐ ܓܘܗ ܕܝܗ، ܠܐ ܝܠܗ ܡܚܕ ܗܘ ܫܘܐܠܐ ܩܕܡܝܐ ܩܡ ܡܢܗ ܕܝܗ. ܩܡܘܕܝ؟ ܐܘܐ ܫܘܐܠܐ ܐܝܬ ܗܘܐ ܠܢ ܬܪܝ ܣܓ̈ܐ، ܝܥܢܝ ܡܢ ܬܠܬܐ ܡܢܝܢ̈ܐ ܬܪܝ ܡܢܝܗܝ ܝܕܥܚ ܗܘܐ. ܒܣ ܠܐܟܐ ܡܢ ܬܠܬܐ ܡܢܝܢ̈ܐ ܒܣ ܚܕ ܝܠܗ ܗܝܠܠܢ. ܝܠܘܦܢ ܚܒܝܒ̈ܐ، ܡܪܟܙܘܢ ܐܠܝ ܬܙܐ ܓܘ ܕܐܘܐ ܡܬܠܬܐ ܘܓܘ ܕܐܘܐ ܫܘܐܠ. ܒܣ ܐܝܬܠܢ ܓܡܠ ܝܠܗ ܝܕܝܥܐ، ܝܠܗ 59. ܛܠܒܐ ܝܠܗ ܡܢܢ ܐܫܟܚ ܡܫܘܚܬܐ ܕܒܝܬ، ܩܕ ܝܕܥܚ ܒܝܬ ܟܡܐ ܝܠܗ. زين، ܐܚܢܝ ܕܐܟܝ ܒܝܕܥܚ ܒܝܬ ܟܡܐ ܝܠܗ ܐܢ ܠܐ ܝܕܥܚ ܕܠܬ ܟܡܐ ܝܠܗ ܚܪܬܐ؟ ܐܢ ܚܙܝܬܘܢ ܓܘ ܪܘܫܡܐ، ܐܘܐ ܡܬܠܬܐ ܡܘܕܝ ܝܠܗ؟ ܝܠܗ ܡܬܠܬܐ ܙܩܝܦܐ. ܡܬܠܬܐ ܙܩܝܦܐ. ܩܡܘܕܝ ܝܠܗ ܡܬܠܬܐ ܙܩܝܦܐ؟ ܐܝܬ ܙܘܝܬܐ ܙܩܝܦܬܐ ܓܘܗ ܕܝܗ، ܝܠܗ ܙܘܝܬܐ ܕܕܠܬ. ܐܦܢ ܠܐ ܝܠܗ ܟܬܝܒܐ 90، ܒܣ ܐܢܐ ܝܕܥܢ ܝܠܗ 90، ܣܒܒ ܡܢ ܫܟܠܐ ܕܙܘܝܬܐ، ܝܠܗ ܙܘܝܬܐ ܙܩܝܦܬܐ، 90 ܕܪ̈ܓܐ ܝܠܗ ܕܠܬ. ܝܥܢܝ ܠܐܟܐ ܐܝܬܠܢ 90. ܐܦܢ ܠܐ ܟܬܒ ܠܗ ܩܐܠܝ، ܐܢܐ ܡܢ ܫܟܠܐ ܕܡܬܠܬܐ ܒܝܕܥܢ. ܠܐܟܐ ܫܘܐܠܢ ܦܝܫܠܗ ܒܣܢܝܐ، ܐܙܠܚ نفس ܕܐܘܪܚܐ ܡܦܠܚܚ ܠܐܟܐ، ܬܠܬܐ ܙܘܝܬ̈ܐ ܕܡܬܠܬܐ، ܒܝܬ، ܓܡܠ، ܕܠܬ. ܐܢ ܥܒܕܚ ܠܗ ܟܘܢܫܐ ܠܙܡ ܦܠܛܝ ܠܢ 180، 180، ܦܬܚܢ ܩܫܬܐ، 90، ܝܬܪ 59. ܕܝܐ، ܐܝ عملية ܕܝܠܗ ܓܘ ܩܫܬܐ ܐܝ ܒܥܒܕܢ ܩܕܡܝܐ، 0 ܝܬܪ 9، 9، ܝܬܪ 9، ܝܬܪ 5، 9 ܝܬܪ 5، 14. ܩܡ ܦܠܛܐ ܠܝ 149. ܐܝܬܠܢ ܒܨܪ 180. ܕܝܐ 180 ܒܨܪ 149. ܒܥܒܕܢ ܒܘܨܪܐ، 0 ܒܨܪ 9 ܠܐ ܗܘܝܐ، ܦܝܫܐ 10، ܐܝܐ ܦܝܫܐ 7، 10 ܒܨܪ 9 1، ܘ7 ܒܨܪ 4، 3، 1 ܒܨܪ 1، ܫܘܐ ܣܝܦܪ، ܩܡ ܦܠܛܐ ܠܝ 31 ܕܪܓܐ. ܝܥܢܝ ܠܐܟܐ ܐܝܬܠܢ ܒܝܬ ܫܘܐ 31 ܕܪܓܐ. ܕܝܐ ܐܝܬܠܢ ܚܕ ܫܘܐܠܐ ܐܚܪܢܐ ܕܚܡܫܐ. ܩܕܡ ܐܙܠܚ ܠܫܘܐܠܐ ܕܚܡܫܐ ܘܐܚܪܝܐ، ܦܠܓܐ ܕܫܘܐܠܐ ܩܡ ܚܝܠܚ ܠܗ ܐܡܝܪܢ 31، ܩܕ ܠܐ ܢܫܚ ܘܐܕܫܢ ܠܡܬܠܬܐ ܠܦܘܬ ܙܘܝܬܐ ܕܝܗ. ܝܥܢܝ ܫܡܐ ܕܡܬܠܬܐ ܡܘܕܝ ܝܠܗ؟ ܟܬܝܒܐ ܠܢ ܩܕ ܝܕܥܝܬܘܢ ܡܬܠܬܐ ܙܩܝܦܐ ܝܠܗ. ܫܡܐ ܕܝܗ ܡܬܠܬܐ ܙܩܝܦܐ ܣܒܒ ܐܝܬ ܒܕܐܗܐ ܙܘܝܬܐ 90 ܕܪ̈ܓܐ. ܩܕ ܠܐ ܢܫܝܬܘܢ، ܣܒܒ ܠܐܟܐ ܛܠܒܐ ܝܠܗ ܡܫܘܚܬܐ ܕܒܝܬ ܘܚܪܬܐ ܐܡܪܐ ܝܠܗ ܐܕܫܢ ܡܬܠܬܐ ܠܦܘܬ ܙܘܝܬܐ. ܐܙܠܚ ܠܗܘ ܫܘܐܠܐ ܐܚܪܢܐ. ܐܝܬܠܢ ܐܗܐ ܡܬܠܬܐ، ܓܡܠ 29. ܐܝܬܠܢ ܕܠܬ 51. ܘܐܝܬܠܢ ܒܝܬ ܝܠܗ ܬܠܝܩܬܐ، ܐܚܢܝ ܦܠܛܚ ܠܗ. ܝܠܘܦܢ ܚܒܝܒ̈ܐ، ܗܪ ܒܗܝ ܐܘܪܚܐ، ܗܪ ܒܗܝ ܐܘܪܚܐ ܫܪܐ ܠܢ ܐܘ ܫܘܐܠܐ ܕܩܕܡ ܡܢܗ. ܘܡܨܚ ܒܚܕܐ ܐܘܪܚܐ ܐܚܪܬܐ ܝܥܒܕܚ ܟܘܢܫܐ، ܝܥܒܕܚ ܟܘܢܫܐ 29 ܘ51، ܦܠܛܐ ܠܢ 80، ܚܪܬܐ ܒܐܡܪܚ 187. ܒܣ ܐܚܢܝ ܒܐܙܠܚ ܗܪ ܒܗܝ ܐܘܪܚܐ ܕܫܪܐ ܠܢ ܐܢ ܫܘܐܠ̈ܐ ܐܚܪ̈ܢܐ. 187 29 ܝܬܪ 51. ܠܐ ܢܫܝܬܘܢ، 29 ܘ51 ܕܪܢܐ ܓܘ ܩܫܬܐ، ܣܒܒ ܐܢܐ ܠܙܡ ܥܒܕܢ ܩܕܡܝܐ ܟܘܢܫܐ. ܩܕ ܠܐ ܓܠܛܝܬܘܢ، ܣܒܒ ܐܢܐ ܠܙܡ ܥܒܕܢ ܩܕܡܝܐ ܟܘܢܫܐ، ܚܙܚ ܟܘܢܫܐ ܟܡܐ ܝܠܗ. 180 ܨܠܝܐ ܡܚ ܓܢܐ ܕܝܗ ܒܨܪ، 29 ܝܬܪ 51، 9 ܝܬܪ 1، 10، 1، 0 ܚܕ ܒܐܝܕܐ، 2 ܝܬܪ 5، 7 ܘ1، 8. ܘ180 ܒܨܪ 80 ܫܘܐ 100. 100 ܕܪ̈ܓܐ. ܠܐܟܐ ܒܝܬ ܦܠܛ ܠܗ ܩܐܠܝ 100 ܕܪ̈ܓܐ. ܐܝܐ ܒܝܬ ܩܡ ܝܕܥܢܗ. ܒܝܬ ܫܘܐ 100 ܕܪ̈ܓܐ. ܐܘܐ ܦܠܓܐ ܕܫܘܐܠܐ، ܐܘ ܦܠܓܐ ܐܚܪܢܐ ܐܡܪܐ ܝܠܗ، ܐܕܫܢ ܡܬܠܬܐ ܠܦܘܬ ܙܘܝܬ̈ܐ. ܕܐܗܐ ܙܘܝܬܐ ܝܠܗ 100، ܐܝܐ ܦܝܫܐ ܙܘܝܬܐ ܫܗܝܬܐ. ܙܘܝܬܐ ܫܗܝܬܐ. ما دام ܐܝܬ ܓܘ ܡܬܠܬܐ ܙܘܝܬܐ ܫܗܝܬܐ، ܡܬܠܬܐ ܦܐܫ ܡܬܠܬܐ ܫܗܝܐ. ܡܬܠܬܐ ܫܗܝܐ. ܐܙܠܚ ܠܫܘܐܠܐ ܕܐܫܬܐ، ܓܘ ܦܐܬܐ ܕ173. ܫܘܐܠܐ ܛܠܒܐ ܝܠܗ ܡܢܢ، ܐܕܫܢ ܟܠ ܡܬܠܬܐ ܠܦܘܬ ܠܥܐ. ܝܥܢܝ ܡܬܚ ܠܢ ܫܡܐ ܕܡܬܠܬܐ ܠܦܘܬ ܐܠܥܐ. ܡܐܟ ܐܡܝܪܝ ܩܐܠܘܟܘܢ، ܐܚܢܝ ܐܝܬܠܢ ܬܠܬܐ ܡܬܠܬ̈ܐ، بداية ܕܪܫܐ ܐܡܝܪ ܗܘܐ ܠܝ ܐܝܬܠܝ ܬܠܬܐ ܡܬܠܬ̈ܐ ܠܦܘܬ ܙܘܝܬܐ، ܘܐܝܬܠܢ ܬܠܬܐ ܐܚܪ̈ܢܐ ܠܦܘܬ ܐܠܥܐ. ܓܘ ܕܐܘܐ ܫܘܐܠܐ ܛܠܒܐ ܝܠܗ ܐܕܫܢܬܐ ܕܡܬܠܬܐ ܠܦܘܬ ܐܠܥܐ. ܐܟܐ ܐܝܬܠܢ ܬܠܬܐ ܡܬܠܬ̈ܐ، ܫܘܐܠܐ ܕܐܫܬܐ ܘܫܒܥܐ ܘܬܡܢܝܐ. ܐܝܬܠܢ ܓܡܠ، ܕܠܬ، ܒܝܬ، 7 ܣܢܬܝܡܬܪ̈ܐ، 7 ܣܢܬܝܡܬܪ̈ܐ، 7 ܣܢܬܝܡܬܪ̈ܐ. ܐܝܬܠܢ ܒܝܬ، ܓܡܠ، ܕܠܬ، 59 ܣܢܬܝܡܬܪ̈ܐ. ܠܐܟܐ ܐܝܬܠܢ 33 ܣܢܬܝܡܬܪ̈ܐ، ܠܐܟܐ ܐܝܬܠܢ 48 ܣܢܬܝܡܬܪ̈ܐ. ܘܐܝܬܠܢ ܐܘ ܡܬܠܬܐ ܐܚܪܢܐ ܝܠܗ ܓܡܠ، ܒܝܬ، 3 ܣܢܬܝܡܬܪ̈ܐ، ܘܐܝܬܠܢ ܪܝܫ، ܐܟܐ ܡܨܚ ܟܬܒܚ 5 ܣܢܬܝܡܬܪ̈ܐ، ܘܐܟܐ 5 ܣܢܬܝܡܬܪ̈ܐ. ܩܪܚ ܠܗ ܫܘܐܠܐ ܚܕܐ ܓܗܐ ܐܚܪܬܐ ܡܚܕܕܐ ܝܠܘܦܢ. ܐܕܫܢ ܟܠ ܡܬܠܬܐ ܠܦܘܬ ܐܠܥܐ. ܝܥܢܝ ܠܐܟܐ ܛܠܒܐ ܝܠܗ ܡܢܢ ܫܡܐ ܕܐܗܐ ܡܬܠܬܐ ܠܦܘܬ ܐܠܥܐ. ܠܐ ܙܘܝܬܐ ܕܝܗ، ܐܠܥܐ، ܚܙܚ ܡܚܕܕܐ، ܬܠܬܐ ܐܠܥܐ، 7 ܣܢܬܝܡܬܪ̈ܐ، 7 ܣܢܬܝܡܬܪ̈ܐ، 7 ܣܢܬܝܡܬܪ̈ܐ، ܝܠܗ ܡܬܠܬܐ ܫܘܝܐ ܐܠܥܐ. ܠܐܟܐ ܐܝܬܠܢ ܒܝܬ ܕܠܬ 59 ܣܢܬܝܡܬܪ̈ܐ، ܒܝܬ ܓܡܠ 33، ܕܠܬ ܓܡܠ 48. ܐܟܐ ܐܘܐ ܡܬܠܬܐ ܦܐܫ ܠܢ ܡܬܠܬܐ ܚܠܝܦܐ ܐܠܥܐ. ܐܝܬܠܢ ܡܬܠܬܐ ܐܚܪܢܐ ܬܠܬܐ، ܪܝܫ، ܓܡܠ، ܒܝܬ. 5، 5، 3 ܣܢܬܝܡܬܪ̈ܐ. ܐܘܐ ܡܬܠܬܐ ܦܐܫ ܠܢ ܡܬܠܬܐ ܫܘܝܐ ܫܩܐ. ܘܗܠ ܐܟܐ ܝܠܘܦܢ ܚܒܝܒ̈ܐ ܦܪܩܚ ܕܪܫܐ ܕܝܢ ܩܐ ܐܕܝܘܡ ܝܘܡܐ. ܒܚܝܠܐ ܕܐܠܗܐ ܬܦܩܚ ܒܝܘܟܘܢ ܓܘ ܚܕ ܕܪܫܐ ܐܚܪܢܐ. ܗܘܝܬܘܢ ܒܣܝܡ̈ܐ ܪܒܐ.